እት ረዩም ቅሩብ ነገኩም ቴሌቪዝዮን ኤርትርያ ትታብዑ ለህሌኩም ሓይሳም ወሓይሳት መጣበለትና፣ አሰላሙ ዐለይኩም ምን እልነት ሌና። እግል ዮም ምሴ ዱሉይ ለህለ አክባር እንቀድምኩም። አክባር ለቀርብልኩም መሐመድ ጅማ መሐመድ አማራና። ካብ ሰልፍ ለዐባይ ርእሱ። ጀዛይር ዳህላክ ለጥራ አንበጣ ዲሐንተ መራቀበት አታ። ፈራይ ውዛረት ተዕሊም አቅሊም ምግብ ጌማም አወላይ ሰሚስተር ወዴት። መክተብ ዓም መራጃዓት አርበዕ ሸቃላ ኦዲት ተእሂል ሀባ። ርኢስ አሜሪካ ዶናልድ ትራምፕ እብ ሰበብ ቫይረስ ኮሮና ሓለት ብጽዓ አወጃ። እት ምስር ለትርኤት ዝላም ዲብ አዳም ወሙምተለካት መደረት አጅሬት። ሕኩመት አፍጋኒስታን እግል ወኪል መነዘመት ምጅልስ ቅራን ላኬት። እተ ሐልፈያ ምዕላት ዲብ ጀዛይር ዳህላክ ለጥራ ምን መዐደይ ሕዱድ ለመጽአ አንበጣ ሰቦት፣ ውዛረት ሐርስ ምስል ቅዋት በሐር ኤረትርያ ወብዕዳም አጅህዘት እንዴ ተዓወነት ዲብ ነስአተ ምስዳር ሻፍገት ዲብ ዐማር ሐርስ ወቀጠሪት መደረት እንዴ ኢለአጀሬ እት ሐንተ መራቀበት አተ። ለእት እዳረት ደዋዬሕ ሴልዒት፣ ኖራ፣ ጅምሄል ወደዋይሑ ለጥራ ዕሽል አንበጣ ፈድላ ምን ስካን ለትረከበት ሐብሬ ሻፍገት ካፍየት ቅዋት በሐር ወአላት እንዴ ትፈረራ ዲብ መራቀበት ክምሰል ወዐላ ፈሬዕ ውዛረት ሐርስ አቅሊም ቅብለት በሐር ቀያሕ አከደ። ዮም ዓመት ዲብ ኩሉ ግራሪብ አቅሊም ቅብለት በሐር ቀያሕ ቀደም አዜ ርኡይ ለኢለአምር ቅያስ ዕሽል አንበጣ ክምሰል ጥራ ለሐበራ ነፈር ናይለ ፈሬዕ ሻብ ተስፋጽዮን ተክለሰንበት፣ ውዛረት ሐርስ ምስል እዳራት ሸዐብ ወቅዋት ድፋዕ እብ መትዓዋን እት መራቀበት ክምሰል አተ ዲብ ሸሬሕ፣ እባ ለትረከብ ለዐለ ተጃርብ ዲብ ዐውቴ ናይለ እት ጀዚረት ዳህላክ ለጋብአ ፊራሮ ዶር ዐቢ ክምሰል አግደ ሐበረ። እት ቅዋት በሐር ኤረትርያ ቃእድ ቅያደት ቅብለት ሌተናል ኮሎኔል የማነ ገብረማርያም ወዲ ገረ ዲብ አብደዮት ናይለ አንበጣ ተረት አንፋር ቅዋት በሐር ዛይደት ክምሰል ዐለት ዲብ ሸሬሕ፣ ለብቆት እግል ኢትትደገስ እብ ትሉሉይ መታብዐት እግል ትግባእ ክምሰል ወባ አከደ። ሙዲር ምዴርየት ዳህላክ አሰይድ አሕመድ መሐመድ ዐሊ እብ ተረቱ፣ ዴሽ ኤረትርያ እብ ፍንቱይ ህዬ ቅዋት በሐር ኤረትርያ ፈድል ለአርአዩ መሰባል ለወራት እብ ዐውቴ ክምሰል ሰርገለ አፍሀመ። ደዓም ምን ወርሕ ኖቨምበር ዲብ ገሌ ድዋራት አቅሊም ቅብለት ወግብለታይ በሐር ቀያሕ አንበጣ ክምሰል ጥራ እበ ትነስአት ምስዳር ሻፍገት ህዬ መደረት እንዴ ኢለአጀሬ ዲብ ቀበት አምዔላት ሕዳድ ዲብ ሐንተ መራቀበት ክምሰል አተ ልትፈቀድ። ምናተ ዲብ ድዋራትነ ለሀለያ ድወል ወራር አንበጣ ድምዓት ሰበት ሀለ ለመታብዐት ወላ ተውዕያት አተላላይ እግል ለህሌ እግሉ ሰብ መቅደረት ናይለ መጃል ለአትፋቅዶ። ፈሬዕ ውዛረት ተዕሊም አቅሊም ምግብ ጌማም አወላይ ሰሚስተር ሰነት ድራሰት 2019 2020 ዲብ ዮም 13 ማርስ ዲብ አስመረ ሰርገላ። መስኡል ፈሬዕ ውዛረት ተዕሊም አቅሊም ምግብ መምህር በላይ ሀብተጋብር ለጌማም አተላላይ ናይላ እብ ደረጀት መዳርስ ምዴርያት ገብእ ለአስመነ ጌማም ክምሰልቱ ዲብ ሸሬሕ፣ ለዐለ ጀዋንብ ፈዳብ ወሐዋን እንዴ ትፈረጋ ዲብ አትሓያስ እግል አምጽኦት ክምሰልቱ ሐብራ። እተ ገብአ ጌማም ቅያስ ነጃሕ ምስል ናይ ደዓም ዲብ ልጥሬ ክምሰል ዜዳ፣ ምናተ ዲብ ገሌ መጃላት ላኪን ሕውነ ልጥሬ ሰበት ሀለ ወሱግ ጅህድ ክምሰል ለአትሐዜ ሸርሐ። እምበል እሊ በርናምጅ ደሪስ ወአድረሶት ዲቡ ተእሲር ወዴ ለህሌት ብንየት ተሕትየት ወመሓገዝ ሙደረሲን መትሐሳር እግል ልግበእ እግሉ መትፋቀዲ ትቀደመ። እት ውዛረት ተዕሊም ሙዲር ዓም ቅስም ተዕሊም ዓም አሰይድ ሙሰ ሕሴን ናይብ ዲበ አስመዐያ ከሊመት፣ እት ወራት ደሪስ ወአድረሶት ተቅይር መጽእ ክምሰል ሀለ ዲብ ወዴሕ መታክል እግል አርህዮት ልሰርገል ለሀለ ካድም ወመትነፍዖት ተዕሊም ዲጂታል ዝያድ እግል ልትከደም እቡ አትፋቀደ። ምሸርከት እብ ተረቶም መጋድዕ ወእብርና ኮምፒተራት ሕሉል እግል ልትባሰር እግሉ፣ ገሌ አክትበት አወላይት ደረጀት ጌማም እግል ልግበእ ድዩ፣ ዋልዴን ዲብ ታብዖት አጀኒቶም እዩሳም እግል ልግብኦ፣ እግል ምደርሳት እማት አጀኒት ዲብ መዳርስ ዱሉይ ለሀለ መውዐሊ አጀኒት ፍገሪቱ ቀሎ ቀሎ ሰበት ኢትትርኤ እብ ዋሴዕ እግል ልትከደም እሉ ለልብል ወብዕድ አራእ ቀደመው። መክተብ ዓም ሙራጅዕ ዲብ ለትፈናተ መአሰሳት ሕኩመት ለከድሞ አርበዕ አንፋሩ ናይ ከርስ ኦዲት ምን ዮም 9 እስክ 13 ማርስ ደሪስ ተእሂል ሀበ። እተ ተእሂል ምን ውዛረት እዳረት አቃሊም፣ ውዛረት ማልየት፣ ኩልያት ዕሉም፣ ኩልያት ትጃረት ወዕሉም እጅትማዕየት፣ ኩልያት ሀንደሰት ወቴክኒክ፣ መክተብ ጀማርክ ክምስልሁመ ብዕድ መአሰሳት ሕኩመት ምኑ ለመጽአው ቶም። ለተእሂል ዓም ተርኪዝ ኦዲት ከርስ ወአግቡዩ፣ ጠባይዕ ወአብሳር ወራታት ኦዲት፣ ምዕያር ፈዓልየት ወንዛም አግቡይ ኦዲት፣ እት ክል ሖል ለገብእ ናይ ከርስ ኦዲት ወስታት እትፋቅያት ክምስልሁመ አግቡይ ወቀደሞት ኦዲት ለልብል አርእስ ለሸምል ዐለ። አህምየት ወዶር ናይለ ደርስ ከርስ ኦዲት ምስል ተጠውራት ወራታት ትጃረት እንዴ ትመቃርሐ ተውዴሕ ለሀበ ዓም ኦዲተር አሰይድ ገረዝግሄር ገብረመድህን፣ ሀዳፍ ለጣይል ዲብ ለትፈናተ መአሰሳት ለልትረከቦ ናይ ከርስ ኦዲተራት ወራታቶም እብ ዋጅብ እግል ልሰርግሎ ፈህሞም እንደ ወቀለ ህዬ፣ ሕኩመት ለተፈግረ ሜዛንየት እብ ዋጅብ ዲብ መዓላ እግል ትውዓል እንዴ አከደው፣ ወራታት ዓም ኦዲት እግል አርትዖት ክምሰል ተሐብረ። አሰይድ ገረዝግሄር እንደ አትላ፣ ለጣይል ለነስአው ለእብ ሸሬሕ ለረክበው ደርስ ዲብ ፍዕል እግል ልተርጅሞ ወመቅደረቶም እግል ወቀሎት እብ መሰባል እግል ልክደሞ አትፋቀደ። ፈርዕ ውዛረት ዐመል ወደማነት እጅትማዕየት አቅሊም ምግብ ምስል ሰብ ሽርከት እብ መትዓዋን መጋድዕ እቅትሳድ እግል ለበን 47 ዓይለት እብ ንዋይ ወትጃረት ሳርሐየን። ለሳርሐ ዓይላት ሬፍዐት የታይም ክምሰልሁመ ዓይላት ሹሀዳ ዲብ ገብአ፣ እግል ክል ምነን 10,000 ናቅፋ እንደ ትረተባ፣ እት ብሩር እብ ንዋይ ዲብ መዲነት ህዬ እብ ትጃረት ሱርሓት ህለያ። ለሳርሐው አንፋር ዲብ ሀበወ አራእ፣ እለ ሕኩመት ለወዴት እግሎም ሰዳይት መጋድዖም እግል አርህዮት ተረት ዛይደት ክምሰል ቡ ዲብ ለሐብሮ፣ መናበረቶም እግል ለአስኑ እብ መሰባል ክምሰል ከድሞ አከደው። አንፋር ልጅነት ስራሐ እብ ተረቶም፣ በርናምጅ ፈረጎት ናይለ ዓይላት እብ መቅሬሕ ክምሰል ሰርገለ ዲብ ለሐብሮ፣ ለሳርሐው እበ ራክባም ለህለው ሰዳይት እንደ ትናየተው መናበረቶም እግል ለአስኑ ትፋነው። እት ፈርዕ ውዛረት ዐመል ወደማነት እጅትማዕየት አቅሊም ምግብ መስኡል ውሕደት መንገፎ እጅትማዕየት አሰይድ ቴድሮስ ፍስሃዬ እግል ኤሬና ዲብ ሀበያ ሐብሬ፣ ደዓም 61 ዓይላት ጉድዓት እብ ሕድ ለሸበ አግቡይ ክምሰል ሳርሐያ ዲብ ለአክድ፣ ዲብ ውዛረት ዓፍየት ወብዕዳም ሰብ ሽርከት እብ መትዓዋን እግል 515 ዓይላት ወሬፍዐት ለአለቦም የታይመ ዝያድ 1 ሚልዮን ናቅፋ ሰዳይት ክምሰል ገአት አከደ። እምበል መጋድዕ እጅትማዕየት ለቦም አጀኒት እብ ዓመት፣ ምስክነ ለቦም ህዬ እብ ፍንቱይ መጦርት አንጃሆም ድራሰት አካዳምየት እብ ዋጅብ እግል ልታብዖ ወዲበ ትትሐዘ ደረጀት እግል ልብጽሖ፣ ሰነት 2019 እብ ዝያድ 2,000 ናቅፋ እግል 540 ደረሳይ ልባስ መድረሰት ወርሱም ድራሰት ልትዳፈዕ እግሎም እንዲ ሀላ፣ እግል 1273 ግድዓም ደረሳይ ህዬ አላት ተድሪስ እብልሃ ክምሰል ነስአው ሸርሐ። ሓይሳም ወሓይሳት መጣብላትና ለእግሉ ትታበዕ ለዐልኩም አክባር ዐቱ ሐቆለ ሐጫር መትዓደይት ዲብ አክባር ካርጅ መታብዐትኩም እንሴ። ረኢስ አሜሪካ ዶናልድ ትራምፕ እብ ሰበብ ቫይረስ ኮሮና ኮቪድ 19 ሓለት ብጽዓ አወጃ። ረኢስ ትራምፕ እሊ ለአወጃ ዲብ አሜሪካ እበ ሕማም ናይለ ጸበጠው አንፋር ዝያድ 1700 ናይለ ሞተው ህዬ ዝያድ አርበዓ ሐቆለ በጽሓ ቱ። እብ አሳስ ወጠንያይ አዋጅ ፈደራልየት ሕኩመት አሜሪካ ለሕማም እግል ልትከረዕ 5 ቢልዮን ዶላር እግል ተአፍግር ክምሰልቱመ ተአመረት። ረኢስ ትራምፕ ዲበ ተልያ ክልኤ ወሬሕ ፈርሀት ናይለ ገሽለት ዝያድ እግል ትትመክረህ ክምሰል ቀድር ወግም ዲብ ለህይብ፣ ምእምረት ዓፍየት ወብዕዳም አጅህዘት ሕኩመት ጅህዶም እግል አደቅቦ ሊከ ቀደመ። እዳረት ረኢስ ትራምፕ ገሽለት ቫይረስ ኮሮና እግል ትትከረዕ ምን ወእስክ አሜሪካ ወድወል ኦሮበ ለገብእ ሰፍርያት እግል ዶሉ እግል ለአትካርም ክምሰል ቀረረ ልትፈቀድ። እሊ ክእኒ ዲብ ሀለ፣ እበ እብ ቻይና ለአንበጠት ገሽለት ዲብ እሊ ወክድ እሊ ድወል ኦሮጳ ዝያድ ድወል ብዕድ ልዳምዓ ክምሰል ሀለያ እድንያይ መነዘመት ዓፍየት አትአመረት። እት ሐንቲ ኮርዶን ዓፍየት አትየት ለህሌት ኢጣልያ ዝያድ 17,000 ነፈር ክምሰል ጸበጠው ልሸረሕ ዲብ ሀለ፣ ሐድ 1270 ምኖም ክምሰል ሞተው ተቃሪር ለፍህሞ። እብ ሰበብ ለሕማም ሓለት ብጽዓ ለአወጀት እስጳንያ፣ ሐድ 5300 ምን መዋጥኒና ክምሰል ጸበጠው፣ ዝያድ 130 ክምሰል ሞተው እትእምርት ህሌት። ደዓም ዲብ ወርሕ ዲሰምበር ዲብ ቻይና ለአትረአ ቫይረስ ኮሮና፣ እትሊ ወክድ እሊ ዲብ ዝያድ 140 ደውለት ክምሰል አስሐበባ፣ ዝያድ 130,000 ነፈር ልትጸበጦ ዲብ ህለው፣ ዝያድ 5000 ህዬ ክምሰል ሞተው እቡ እድንያይ መነዘመት ዓፍየት ተፍህም። እት ዮም 12 ወ13 ዲብ ርሒብ ክፋል ምስር ለአትረአ ዘላይም ድቁብ ወወለውል እቡ ለአተሌት እኪት ሓለት ጀው ዲብ አዳም ወሙምተለካት መደረት አጅሬት። እበ ብቆት ጠቢዐት ምን ልውሕድ 20 ነፈር ክምሰል ሞተው ወብዝሓም ብዕዳም መደረት ክምሰል ጀሬት እቶም ሰብ መዝ ምስር አከደው። እት ብንየት ተሕትየትመ መደረት ዐባይ ክምሰል ጀሬት ተቃሪር ለአክዶ። ክእኒ ለትመስል ብቆት ዲብ ቀበት 4 ሰነት ዲብ ቅብለት አፍሪቅያ ለልትረከበ ድወል ለትኬለመት ክምሰልታመ ልትአመር። እት ዮም 12 ማርስ እኩይ ቴልል ጀው ለሰበበያ ብቆት ደግሽ ክልኦት ባቡር ምን ልውሕድ 13 ነፈር ክምሰል ተሓከረው ተቃሪር አከደ። ሕኩመት አፍጋኒስታን እግል ወኪል መነዘመት ምጅልስ ቅራን ዲብ በዐድ ዲብ ዮም 13 ማርስ እግል ህድግ ክምሰል ትላኬቱ ልሸርሕ ሀለ። ለሕኩመት ወኪል መነዘመት ምጅልስ ቅራን ታድሚቺ ያማማቶ ዲብ ሕርያን አግደ መዓርድ ርኢስ አሽረፍ ቃኒ ለዐለ ዐብደላ ዐብደላ እንዴ ትራከባ ክምሰል ሀድጋቱ ለምስዳር ክምሰል ነስአት ሸርሕ ለሌት። ታድሚቺ ያማማቶ ምስል ዐብደላ ዐብደላ እብ ክሱስ ለሀድገው እቱ ቅድየት ምንመ ኢሸርሐ፣ መነዘመት ምጅልስ ቅራን ዲብ አፍጋኒስታን ምን ሕኩመት ርኢስ አሽረፍ ቃኒ በረ ሕኩመት ብዕደት ክምሰል ኢተአይድ ሸርሕ ህሌት። ርኢስ ቃኑን ለጣዕወት ዲብ ሕርያን ለዓርድ ለህለ ዐብደላ ዐብደላ እብ ኖሱ ሕኩመት እግል ልከውን ክምሰልቱ ዲብ ለሐብር ቀሰም ክምሰል ከራመ ልትዘከር። እት ፍንጌ ርኢስ አሽረፍ ቃኒ ወዐብደላ ዐብደላ ክሉቅ ለሀላ ፍንጌር ዲብ በዐድ ሐዲስ ንዓል ሲያሰት እግል ኢልሰብብ መተቅብለት ናይለ ድዋር ፈርሀቶም ሸርሖ። ሓይሳም ወሓይሳት መተቅብላትና እግል ዮም ምሴት ዱሉይ ለዐለ አክባር ዲለ ተመ።